ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍເຂົາທັງເຊັງນີ້ຄະເນາະ. ມື້ນີ້ກໍແມ່ນຍາມໃນວັນທີ 5 ເດືອນທັນວາ 2025 ນີ້ຄະ. ຕອນດາໃນລາຍການຂ່າວຄາຕອນໃນ ດຽວຕັ້ງຂ່າວງາວກ່ຽວກັບເລື່ອງ ຄົນໜຸ່ມໄຕ້ຫົກເກາະທີ່ກ້ຽງໃໝ່ຍາຕີຫຍັບ ຍ້ອນເປີວ່າຄົນໜຸ່ມໄທຍາແຕງຕາຍເກາະໜຶ່ງນີ້ຄະ. ດຽວຕັ້ງຂ່າວງາວໃນສຽວກໍມາຝາກຕອນປັນພີ່ນ້ອງເຂົາກວ່ານີ້ຄະເນາະ. ລ້ວນໄຕ້ອັນຕັ້ງເປັນຈຸ້ມເປັນແກ້ງຊິແລ ອັນປາຍຊຶກທີ່ເມືອງໃຕ້ຊິແລມາຢູ່ເມືອງໄທນັ້ນ ມາເຮັດຮ້າຍຈ້ານີ້ຄະເນາະ, ມາມີລອງແຕງຄົນໄທຕາຍ, ມາແຕງເຈົ້າຂອງບ້ານເມືອງເພິ່ນຕາຍນີ້ຄະເນາະ. ຍ້ອນເພິ່ນອັນໃດ ທາງຝ່າຍເຈົ້າໜ້າທີ່ເຂົາໄລ່ປືນຜາວ່າ ເຕະກວາດລ້າງແປດຈຸ້ມຄົນໜຸ່ມໄຕ້ອັນມາຕັ້ງໝູ່ຕັ້ງຈຸ້ມທີ່ໃນກ້ຽງໃໝ່ຊັ້ນນີ້ຄະເນາະ. ກັບກາຍໂດຍລອງອັນຈຸ້ມຄົນໜຸ່ມໄຕ້ອັນມີຊື່ວ່າ 575 ແລະ ທັງຈຸ້ມຄົນໜຸ່ມໄທໄດ້ຜິດແຜກມັງໂຮກັນ ທີ່ໃນກາງພາກຕູກ້ຽງໃໝ່ ເວງກ້ຽງໃໝ່ ເມືອງໄທເສຍແລ້ວ ມີຄົນໜຸ່ມໄທເກາະໜຶ່ງອາຍຸ 18 ປີ ໄດ້ຮູ້ເສັງກວ່ານັ້ນເສ. ທາງໂຮງບໍລິຫານເງົາເວງກ້ຽງໃໝ່ບອກລາດວ່າ ຕີຫຍັບໄດ້ໄວ້ຄົນໜຸ່ມໄຕ້ຕາຫົກເກາະອັນແຕງຕາຍນັ້ນນີ້ຄະ. ຜູ້ກອນບໍລິຫານລາດວ່າ ເມື່ອໃນວັນທີ 4 ເດືອນທັນວາ 2025 ເຂົ້າຍາມກາງໃນເຊົ້າໝອກ 4 ໂມງນັ້ນ ມີຄົນໜຸ່ມເຂົາໄດ້ຜິດແຜກລຳພັນກັນ ໃນກາງພາກຕູກ້ຽງໃໝ່ ປອກພະລາສິງ ເວງກ້ຽງໃໝ່. ຝ່າຍຄົນໜຸ່ມໄທເກາະໜຶ່ງອາຍຸ 18 ປີ ຍາເອົາມີດແຕງຊິແລ ໄດ້ຮູ້ເສັງຕາຍກວ່ານີ້ຄະ. ກ່ຽວກັບເລື່ອງໃນຊິແລ ທາງຝ່າຍເຈົ້າໜ້າທີ່ຈອບຈາມລຳຈອມຊິແລ ຕີຫຍັບໄດ້ໄວ້ຄົນໜຸ່ມຕາຫົກເກາະ ໃນນັ້ນ ທັງເສັງໄດ້ແຕ່ມີຢູ່ແປດເກາະ, ແຖງສອງເກາະນັ້ນກໍເປັນໃຜໃນໄດ້ຮູ້ໄວ້ແລ້ວ ກໍເພິ່ນໄດ້ຢືນຢັນວ່າເຕະລຳຕີຫຍັບໄດ້ໄວ້ໄວ້ຢູ່ນີ້ຄະ. ເຈົ້າໜ້າທີ່ສືບລາດແທງວ່າ ເຈີເຂົາໃນເປັນຄົນໜຸ່ມໄຕ້ອັນມີມິກໝາຍນີ້ຄະເນາະ ອຳນັ້ນຕັ້ງເປັນຈຸ້ມຊື່ຮ້ອງວ່າ 575 ນີ້ຄະ. ເຂົາອຳຢູ່ທີ່ດຽວກັນຊິແລ ກຳພອງຢູ່ສັນຊາຍ, ກຳພອງຢູ່ສະລະປີ, ກຳພອງກໍຢູ່ໃນເມືອງຊິແລ ມາຈູ້ຕຸ່ມກັນ. ເຈີເຂົາກໍຍອມຮັບວ່າໄດ້ແຕງຄົນຕາຍຢູ່ນີ້ຄະເນາະ. ຄົນໜຸ່ມໄທເກາະໜຶ່ງອັນຢູ່ຝ່າຍເກາະຍາແຕງນັ້ນລາດທີ່ສື່ຂ່າວວ່າ ຄຳວ່າໃນເຂົາອ້າງອອກກວ່າຕັ້ງນອກໃນຊິແລອອກເຮືອນມາຄະ ສາມາດຍາຈຸ້ມຄົນໜຸ່ມໄຕ້ເຂົ້າມາທີ່ອ່ອງເພິ່ນເລສະນຸກເກີນີ້ຄະເນາະ ອັນມີທີ່ໃນເສັ້ນທາງດຽວກັນຕັ້ງເຮືອນເຂົາ. ເຂົາຢາກດ້ວຍໜ້າກັນ ດ້ວຍອາບອຳຈະລາຍມັນແລ ໂກເປັນເສເຊີເສເປິງເສ. ຝ່າຍເຂົາໄດ້ສືບພົນຈູບໍລິຫານຕຳຫຼວດ ເມື່ອບໍລິເຂົາມາກວດແຈດ ໄປເປັນສັງແລ ດັ່ງເຈົ້າໜ້າທີ່ເຂົາເມືອກວ່າຄືນນີ້ຄະ. ວາຍເສເຂົາອອກກວ່າຕັ້ງນອກປອກມາຄືນ ຊ້ຳຄືນມາຍາຕໍ່ໜ້າກັນດັ່ງຈຸ້ມນັ້ນແທງແລ ເໝືອນເຂົາອຳຫ້ານໃຈແລ ໄດ້ຜິດໝໍກັນນີ້ຄະ. ໃນເຂົານັ້ນແລ່ນກວ່າເອົາຄ້ອນເຫຼັກມາຕາດເດເຮກາງໂຕນີ້ຄະເນາະ. ຝ່າຍເຂົາຍາລຳແຫມແລ ໄດ້ແລ່ນໄປກວ່າໃນກາດພາກຕູກ້ຽງໃໝ່ນີ້ຄະ. ກ່ອນຕາຍນັ້ນຂຶ້ນກວ່າແປບມົກເໜືອຊັ້ນສອງ ອັນເປັນອ່ອງລຸ່ມກອງກາດນີ້ຄະເນາະ. ຝ່າຍປຸ້ນເອົາມີດລຳແຕງແລ ໄດ້ຮູ້ຕາຍກວ່ານີ້ຄະ. ທາງຝ່າຍຄົນໜຸ່ມໄຕ້ເຂົາໄດ້ກໍຕອບລາດຄືນເຈົ້າໜ້າທີ່ເຈີຫືແຕ່ກໍໃນຂ່າວອຳຫັນແຕ້ມອອກປາ ເປັນຫືກໍບໍ່ເປັນໄຕ້ໃນຈຶ່ງຕົງວົງໄທ ປອງໃຈວ່າເປັນຄົນຢ້ານເມືອງກ້ວຍໃນຊິແລ ອ່ອນກັນຊີ້ເນ ໃນທາງຜິດໃສວ່າມາຢູ່ເມືອງເພິ່ນຊິແລມາກໍ່ການຮ້າຍນີ້ຄະເນາະ. ໃນກໍຖືໄດ້ວ່າ ຕີເປົ້າພີ່ນ້ອງໄຕ້ໄດ້ເລືອດໄໝ້ຈ້ອມເຂົາແທງແລ້ວນີ້ຄະ. ກໍເປີວ່າທາງຝ່າຍເມືອງໄທໄດ້ກໍໄດ້ມີລອງປືນຜາວ່າຕີກວາດລ້າງຈຸ້ມຄົນໜຸ່ມໄຕ້ນີ້ຄະ ອັນມາຕັ້ງເປັນໝູ່ເປັນຈຸ້ມໃນເມືອງໄທນັ້ນນີ້ຄະ. ການບັນດາຄົນຊາຍເຈົ້າໃນນີ້ຄະເນາະ ອັນດ່ວນຊາຍເຈົ້າໃນນີ້ຄະເນາະ ໄດ້ປາຍຊຶກປາຍເສືອ ມາປຶງອີງຢູ່ທີ່ໃນເມືອງໄທນີ້ຄະ. ຢູ່ທາງເຮົາກໍເປີມໃຄເຮັດຊຶກແລມາຢູ່ໃນເມືອງໄທເສຍແລ ກຳໄດ້ມາຢູ່ໃນເມືອງໄທ ຕຽນລອດເພແລ້ວ ການງານບໍ່ໃຄເຮັດນີ້ເນາະ ແລ້ວກໍມາຕັ້ງເປັນໝູ່ເປັນຈຸ້ມເສຍແລ ກາງຄ່ຳກາງຄືນກວ່າຫາລຳຜິດເພື່ອນນີ້ຄະ. ທີ່ໄດ້ມັນບາງກໍໄດ້ອຳຈະວ່າຮູ້ຈັກກັນຄະນະ ກະທົບຫັນກັນໃນອີດອອດໄດ້ກໍເຂົ້າໝັງເພິ່ນແລ້ວນີ້ຄະເນາະ ເອົາມີດແຕງເພິ່ນຈັ່ງໃດນີ້ຄະ ຢ່າງເປັນມາຫຼາຍປອກແລ້ວນີ້ຄະເນາະ ຄົນຈັ່ງໃດ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ຊຶກມານເອົາເຮືອບິນຢື້ໝາກໃສ່ໝູ່ບ້ານເຈື່ອນທີ່ຈັບເຈເວງແມງ ແລະ ເຈເວງປອກເສຍແລ ມີຄົນຮູ້ຕາຍ 12 ເກາະນີ້ຄະ. ໃນວັນທີ 3 ເດືອນທັນວາ 2025 ປຸ້ນມາ ເຂົ້າຍາມກາງໃນນັ້ນ ຊຶກມານເອົາເຮືອບິນຕຶກຢື້ແປດປອກ ທີ່ໝູ່ບ້ານອັນມີຮິມໝໍ້ນ້ຳມັນເໝັນ ແລດປານໂຕ ແລ່ນດິນຕິດຈັບເຈເວງແມງ ແລະ ທັງເຈເວງປອກເຕິງໝາກກ້ວຍເສຍແລ ຄົນເມືອງໃນພື້ນທີ່ຮູ້ຕາຍກວ່າ 12 ເກາະ ບາດເຈັບຕັ້ງນຳໃນ ໄດ້ຮູ້ຈ້ອມທີ່ສື່ຂ່າວຕາຜົມປອງເມືອງມານ ຕົງເປງເຂົາປືນຜາໄວ້ໜັງໃນ. ໃນວັນທີ 3 ເດືອນທັນວາ 2025 ເຂົ້າຍາມກາງໃນ 1 ໂມງຕໍ່ບໍ່ເຖິງ 2 ໂມງ ຊຶກມານເຂົາແນວເຮືອບິນຕຶກ Y-12 ແກັດໄຟຕາປ່ອຍໝາກໃສ່ເຈເວງແມງນັ້ນ ເມືອງໜັງໝູ່ບ້ານເຊກເຄ ຊູວິນ ວານຕໍ ວານຫຍອງກົງ ແລະ ກ້ອງບຸນເຈົ້າເສຍແລ ໃນເຈເວງປອກຊ້ຳ ວານແລດປານໂຕ ຕາເຢັດກ້ອງ ຕະເປໂຍ ພາລັນກາຍ ແລະ ຮິມວານຈອມຮິມໃນແທງວ່າໃນຄະ. ກູປູຕ້ານສິນ ຕະປອງຈູ ເມືອງມານຕົງເປງ ລາດວ່າ ໃນວັນທີ 3 ເດືອນທັນວາ ຄາວຍາມກາງໃນ 1 ໂມງ ຕໍ່ບໍ່ເຖິງ 2 ໂມງໃນ ຊຶກມານເອົາເຮືອບິນຕຶກມາຢື້ແປດກ້ຳເຂົ້າ ຈອມໝູ່ບ້ານຮິມນ້ຳມັນເໝັນ ແລດປານໂຕ ແລນດິນຈັບ ຈີເວງແມງ ແລະ ຈີເວງປອກນັ້ນກໍ ເຂົາເອົາໝາກປ່ອຍໃສ່ຈອມໝໍ້ນ້ຳມັນເໝັນ ເລີເສໝູ່ບ້ານນັ້ນເຂົ້າ. ຄົນບາດເຈັບຈອມໄດ້ມີທັງນຳຂາ ອັນຫຼຸດຕາຍໄດ້ກໍໄດ້ຮູ້ວ່າມີຢູ່ 12 ກໍ ໂຕສັດລ້ຽງກໍຫຼຸດຕາຍຈອມຂາວ່າໃນ. ເມື່ອໃນວັນທີ 3 ຄາວຍາມກາງໃນ 6 ໂມງເຄິ່ງນັ້ນກໍ ຕັບຈອງຊຶກມານສອງລຳ ລຸກເອົາທີ່ ກາປາຊາ ຕັບໝາຍ 22 ເຊກຜິວ ບິນກວາດລຽບຍາມຕັ້ງໝູ່ບ້ານອັນມີຜາຍຕົກຈີເວງແມງນັ້ນວ່າໃນຂະ. ຍາມດຽວໃນຈີເວງໝາຍ ແລະ ຈີເວງປອກນັ້ນ ຊຶກມານເຂົາໃກ້ໆເອົາເຮືອບິນປ່ອຍໝາກໃສ່ຄືໆ ເຍາະໆ ແລະ ຢູ່ທີ່ຄົນເມືອງຊິແລອ່ອນກັນຂຸດລຸກແປບໝາກກອງຊິແລ ພັງຢູ່ສະຕິ ສ້າງຈອມຂໍປັນພັງລອງເຮືອບິນປ່ອຍໝາກປ້າໃນ ຈຸ້ມຊຶກລຸກພື້ນໃນພື້ນທີ່ເຂົາປືນເຜົາໄວ້ໜັງໃນໃນຂະອໍ. ສືບສຽນແນວຂາ ຂຶ້ນມາຖອມດ້ວຍຂ່າວງາວກ່ຽວກັບລອງ ຄົນຊາຍສາມກໍປະດັງກອງເສແລະ ເຂົ້າໂຈນໃນຮ້ານຂາຍໂຄຂອງ ທີ່ເວງຕາຂີ້ເຫຼັກນີ້ຂະ. ມີຄົນຊາຍສາມກໍປະດັງກອງເສ ເຂົ້າໂຈນທີ່ຮ້ານຂາຍໂຄຂອງ ອັນມີຕັ້ງລອຍສະຕົງ ເວງຕາຂີ້ເຫຼັກ ແຫຼນດິນໃຕ້ໄທເສແລະ ເອົາເຈິກມັດເຈົ້າຂອງຮ້ານເສແລະ ໂຈນເອົາເງິນ ແລະ ຕັ້ງລົດກາລຳໜຶ່ງກວ່າວ່າໃນຂະ. ລອງຄົນຮ້າຍເຂົ້າໂຈນໃນໃນຂະເນາະ ເປັນກວ່າເມື່ອໃນວັນທີ 3 ເດືອນທັນວາ 2025 ຄາວຍາມກາງຄ່ຳໝອກ 8 ໂມງໃນຂະ ທີ່ຮ້ານຂາຍໂຄຂອງເກຊີ ອັນມີຮິມຂ້າງຕາງຫຼົງ ຕັ້ງກວ່າຢັນຄອງ ວານລອຍສະຕົງ ໃຕ້ເອິງວານຫຼົງ ທີ່ເວງຕາຂີ້ເຫຼັກນັ້ນວ່າໃນຂະເນາະ. ຄົນຊາຍຕາສາມກໍປະດັງກອງເສແລະ ຂີ່ກາສີດຳມາເຖິງທີ່ຮ້ານຂາຍໂຄຂອງເກຊີເສ ເອົາເຈິກມັດເຈົ້າຂອງຮ້ານນັ້ນໄວ້ໃນຂະເນາະ ເອົາກອງຈີ້ໄວ້ເສຍ ເອົາກວ່າເງິນນະລິນສັກຕາ 7000 ບາດ ເປັນເງິນໄທໃນຂະ ກາໜຶ່ງລຳອັນມີເນື້ອຮ້ານນັ້ນໃນຂະອໍ. ປູກ້າງ ປູກ້ອນວານກ້ອນໜຶ່ງ ອັນກວ່າກວດທັດດ້ວຍນັ້ນໄດ້ກໍລັດກວ່າທີ່ທາງສື່ຂ່າວຕາຂີ້ເຫຼັກນິວເຂົາວ່າ ເຂົາເອົາເຈິກມັດເຈົ້າຂອງຮ້ານເສແລະ ຈີ້ກອງຈູມັນເສ ລັດວ່າ ບໍ່ໄມ້ຮ້ອງເຂົາດຽວເມີຕາຍໃນເສແລະ ໄວ້ເສເຂົາຫຼອກເງິນເຈົ້ານັ້ນ ເຂົາເອົາເງິນອັນມີທີ່ໃນອ່າງຊອຍລິນສັກນັ້ນກວ່າຂະອໍ. ກາກໍເຂົາກວ່າປ້າ ໃນອຳຈາການລັກລອມໂຈນ ເປັນລອງຕັ້ງສາເສແລະໂຈນກ້ວຍ ຈຸ້ມໂຈນເຈົ້າໃນຂີ່ລົດມາຂະອໍວ່າໃນ. ທີ່ເວງຕາຂີ້ເຫຼັກໃນໃນຂະ ຄົນຂີ່ລົດຂີ່ກາອັນກວ່າມາໃນເສັ້ນຕາງກໍນຳ ຄົນລັກກໍນຳ ເຂົ້າໂຈນແຜວເຖິງຈອມໃນເຮືອນເຢແລະໃນຮ້ານກໍນຳ. ນອກເຫຼືອສິ່ງນັ້ນກໍລອງລັກໂຄຂອງໃນຍາມກາງຄ່ຳກາງຄືນເຈົ້າໃນ ມີມາເປັນມາຢູ່ດາເສ ຢູ່ທີ່ຜູ້ມີບຸນພອນຝ່າຍກ່ຽວຂ້ອງກໍອຳຈາງເອົາເລື່ອງປັນສັງວ່າໃນຂະອໍ. ອອກຄະ ໃນກໍເປັນຂ່າວງາວລອງຜູ້ລັກຄົນໂຈນທີ່ເວງຕາຂີ້ເຫຼັກນີ້ຂະເນາະ ພີ່ນ້ອງເຂົາກໍກວາດໄປແລ້ວກໍພັງຢູ່ພັງກິນກັນຢູ່ໃນເຮືອນ ກໍໃຫ້ພັງສະຕິຕາເສໃນຂະເນາະ ເພາະວ່າມີລອງທາງເທີມມາກໍໃຫ້ເອົາຕົວລອດໄວໆໃນຂະອໍ. ອອກຄະ ຄຳເດືອນສຸດໃນກໍຍິນຊົມນັບຢອງກຸມບຸນເຖິງພີ່ນ້ອງຜູ້ກຳແຖມປັນແຮວເຂົາດັ່ງເສງຂະ ຍິນຊົມນັບຢອງຢ່າງນຳເສ ຂ້າເຈົ້າກໍເລຍມາສົ່ງຂະ.